ନମସ୍କାର, ଜୟ ସେବା, ଜୟ ଜୁହାର। ସବୁ ଲୋକକେ ସ୍ୱାଗତ କରବି ଯେ ଆଜିର ବ୍ଲଗ ଭିଡିଓ ନେ। ତ ଆଜିର ବ୍ଲଗ ଭିଡିଓ ନେ ମୁଇଁ ସବୁ ଲୋକକେ ଦେଖେଇବି, ମୋର ଯେତେ ବି ଭିଡିଓ ଦେଖବାର ଭାଇ ଭଉଣୀ ମାନକେ, ଯେ ଆମର ଗାଁନେ ମନ୍ଦିର ପ୍ରତିଷ୍ଠା ଆରମ୍ଭ ହେଲାଛେ। ତ ନିହାତି ମୋର ଭିଡିଓ ନେ ସବୁ ଲୋକ ଦେଖି ରବାସ୍। ତ ସବୁ ଲୋକକେ ନିମନ୍ତ୍ରଣ ମିଶା କରଲିଛେ ଯେ ଆସା ବୁଲବା କାଜେ, ଟାଇମ ପାସ୍। ଆମର ଗାଁନେ ମନ୍ଦିର ପ୍ରତିଷ୍ଠା ହେଇଛେ, ମା ଠାକୁରାଣୀ, ମା ଗାଁର ଠାକୁରାଣୀ ମନ୍ଦିର ପ୍ରତିଷ୍ଠା ଆରମ୍ଭ ହେଲାଛେ। ବହୁତ ବର୍ଷ ଧରିକିରି ଆମେ ଯେନ୍ତା ଛୋଟ ଛୋଟ ରଲୁ ସେଟା କି ଆମେ ନାଇଁ ମିଶା ଜାନୁ ଯେ ସେଟା ହେଲେ ଆମର ଗାଁନେ ଭାଉଁ ହେତେ ରଲା, କିନ୍ତୁ ଏବେ ବର୍ତ୍ତମାନ ସକ୍ସେସ୍ ହେଲା, ସବୁ ଭଗବାନର ଆଶୀର୍ବାଦ ଆଏ। ତ ଆଜି ଆମର ମନ୍ଦିର ପ୍ରତିଷ୍ଠା ଆରମ୍ଭ ହେବା କାଜେ ଗଲାଛେ। ତ ଆଜି ତ ସବୁ ଲୋକେ ଆମର ଆଦିବାସୀ ସମାଜ ହିସାବ ନେ ସବୁ ଲୋକେ ନିମନ୍ତ୍ରଣ ରହିଲା, ଆସା, ଆମର ଗାଁନେ ମନ୍ଦିର ପ୍ରତିଷ୍ଠା ଚାଲୁ ହେଲାଛେ। ତ କାଇଁ କହିବି, ବେଶୀ କିଛି ନାଇଁ କହିବି। ଆସା, ଆମର ଏଠି ବହୁତ ପ୍ରକାର ପ୍ରୋଗ୍ରାମ ମାନେ ଆୟୋଜିତ ହେଲାଛେ। ଆରେ ଆଜି ନାଇଟ୍ ନେ ପ୍ରୋଗ୍ରାମ ମିଶା ଅଛେ। ଆଜି ଆମର ଗାଁନେ ନାଇଟ୍ ନେ ପ୍ରୋଗ୍ରାମ। ଟୋକି ମନ, ଏ ଟୋକି ମନ ମସ୍ତ ଡ୍ୟାନ୍ସ କରବା ଅଛି, କିନ୍ତୁ ଏମନ ରାତି ନେ, ନାଇଟ୍ ନେ ଏମନ ଗୋଟେ ନାଟ ନେ ରୋଲ କରବା ଅଛି, ଯେ ନାଟ ମିଶା ହେଲା, ତ ସେ ନାଟ ନେ ଟୋକି ମନ ରୋଲ କରବା ଅଛି। ବିଚିତ୍ର କଥା ହେ ଯେ ନାଟ ମନ ନେ ମିଶା ଟୋକି ମନ ରୋଲ କରବା ଅଛି। ବହୁତ ବଢ଼ିଆ ଲାଗଲା। ମୁଇଁ ନାଟ ତ ନାଇଁ ଦେଖିଲି, କିନ୍ତୁ ପୁରା ଭିଡିଓ ବନାଇ ଲିଛେ, ମୋର ୟୁଟ୍ୟୁବ ଚ୍ୟାନେଲ ନେ ନିହାତି ଦେଖି ପାରବା ଏ ନାଟର ଭିଡିଓ, ଫୁଲ ଭିଡିଓ। ତ ଇଟା ଗୁଟେ ସର୍ଟକଟ୍ ଆଏ, ଷ୍ଟେଜ୍ ବାଲା ନାଟ ନୁଆଁ। ଇଟା ମସ୍ତ ଗୁଟେ, ମାନେ ଖାଲି ଭୁଇଁନେ ଏକା ନାଚବାଟା, ଆକ୍ଟିଂ କରବାଟା, ଅସୁର ବଧ ଆଏ, ଖାଇବାଟା ଅସୁର ବଧ ଆଏ, ନାଇଁ ଜାନଲି। ତ ନିହାତି ୟୁଟ୍ୟୁବ ଚ୍ୟାନେଲ ନେ ଦେଖି ପାରବା, ମୋର ୟୁଟ୍ୟୁବ ଚ୍ୟାନେଲ ନେ। ତ କାଇଁ କହିବି, ତ ଦର୍ଶକ ବନ୍ଧୁଗଣ, ସବୁ ଲୋକକେ ନିମନ୍ତ୍ରଣ ମନ, ଯେନ୍ ପ୍ରକାର କଷ୍ଟ କରଲାଛେ, ଯେନ୍ ପ୍ରକାର ଚାନ୍ଦା ଆଦାୟ କରଲାଛେ, ଯେନ୍ ପ୍ରକାର ଅନୁଦାନ ଦେଲାଛେ, ଯେନ୍ ପ୍ରକାର କାମ କରଲାଛେ, ବହୁତ କଷ୍ଟ କାମ ମନ କରଲାଛେ। ଏତେକ ଦିନ ବର୍ଷ, ଏତେକ ବର୍ଷ ଧରିକିରି ଆମର ମନ୍ଦିର କାମ ଚାଲୁ ହେଇରଲା, କେବେ ସକ୍ସେସ୍ ନାଇଁ ହେତେ ରଲା। ତ ସେ ଲାଗି ଆମର କହି ନାଇଁ ପାରେ, କାହିଁକି ପିଇବାଟା ବୋଲେ ମାଲ ପୁଲା ଫି କରି ମନ୍ଦିର ଭିତରେ ନଟିଲା ଗୋଟାଏ, ଯଦି ଫି କରି ପଶିଦେଲା ତ କାହିଁ ଅଛି ଆମେ କହି ନାଇଁ ପାରୁ। ତ ମାଲ ପିଇକରି କେବେ ମିଶା ମନ୍ଦିର ନେ ନାଇଁ ଆଏବାସ୍ ଆମର ଗାଁ ମା ଠାକୁରାଣୀ ମନ୍ଦିର ନେ, କାହିଁକି ସେ ଯେନ୍ତି ମିଶା ଜାନସି ଆରି ତମକେ କିଛି ନା କିଛି କରବାଟା କରସି ଏକା। ତ ଆସା, ପୂଜା କରା, ଯା। ଆରେ ମସ୍ତ ରୋଷେଇ ଫୋଷେଇ ହେଲାଛେ, ଖାଇବାସ୍, ଯିବାସ୍। ତ ଦର୍ଶକ ବନ୍ଧୁଗଣ, ଏମିତି ତ ଭିଡିଓ ମାଧ୍ୟମରେ ତମକେ ଦେଖେଇବି ଯେ ଗୁଟେ କିଛି କହି ନାଇଁ ପାରେ, ଯେନ୍ ପ୍ରକାର ମଜା ଲାଗିଛେ ଏ ଜାଗା ନେ ଆସଲେ, ଆରେ ଯାଇ ନାଇଁ ହେ। ଏ ଜାଗା ନେ ଆସଲେ ଆରେ ଘରେ ଯିବା କାଜେ ଇଚ୍ଛା ନାଇଁ ହେ। ଲାଗିଛେ ଯେ ଏଇ ଜାଗା ନେ ଏକା ସବୁଦିନ କାଜେ ରହିବା କାଜେ ଇଚ୍ଛା ହେଇଛେ। ଏମିତି ସବୁଦିନ ପ୍ରୋଗ୍ରାମ ମାନେ ତାକି ବାବା କାଜେ ହେଇଛେ, ବଟ୍ କାଇ କରବି, ପଇସା ଚକର ନେ ସବୁକେ ଭୁଲି ଯିବା କାଜେ ହେଇଛେ। ଆରେ କାମ କରବା କାଜେ ପଡ଼ିଛେ, ନହେଲେ ତ ମନ ତ କରିଛେ ଯେ ସବୁଦିନ ଏଇ ମନ୍ଦିର ଭିତରେ ଏକା ବସିକିରି ରହିତି, ଏମିତି ଲାଗତେ ଅଛି। ତ ଏଇ ଜାଗାରେ ଛାଡ଼ିକିରି ଯିବା କାଜେ ଇଚ୍ଛା ନାଇଁ ହେ। ତ ଆସା, ସବୁ ଲୋକ ମଜା କରବୁ, ଆରେ ଫୁଲ ମଜା କରବୁ, ଆରେ ଆମର ଭଗବାନକେ ଦର୍ଶନ କରବୁ, ଆମର ଗାଁ ଠାକୁରାଣୀ, ମା ଠାକୁରାଣୀକେ ଦର୍ଶନ କରବୁ। ତ କାଁ କହିବି? ମୁକ୍ତି ଯାର ପୁଷ୍ପ ଭାଗେ, ସେ କି ଭାବ।